ଶୁଣ ହେ ପୁତ୍ର ତୁମର ଆମ ପରିଚୟ ଜଙ୍ଗଲରେ ଘର ଆମ ଜାତିରେ ସବର ଜଙ୍ଗଲରେ ଘର ଆମ ଜାତିରେ ସବର ଏବେ କୁହ ବାବୁ ତୋର ପରିଚୟ କେଉଁ ଦେଶେ ଘର ତୋର କାହାର କୁମର ଅଭୟ ବଲେ ସେ ବୀର ଶୁଣ ଏ ବୀର শুনলো তো বাবু আমার পরিচয় হেলে তুই কিয়ে রে বাবু তাহলে মো পরিচয় শুণ করে বাবু হে ধর্ম পিতা মাতা জয়ন্তপুরর রাজা দিব্ୟଜ୍ୟୋତିଙ୍କ জ্যେଷ୍ଠ পুত্র ମୋ ନାମ ହଉଛି ଅଜୟ ମୋ ସାବତ ମାର ଭାଇ କୁବୁଧି ମତେ କୁଟ ଚକ୍ରାନ୍ତ କରି ଏ ବଣକୁ ଟାଣି ଆଣିଲା ମୁଁ ଶୋଇଥିବା ସମୟ